थोड़ी भी नहीं पूरी मुझसे में आओ थोड़ा बेईमान वो गरम তোর এতে খাস বুঝতে পারে মোসাল না বিশ্বাস করে করি পারিনু এই বলি সামো তো কোন ভাবুছু এই গুন্ডা লগেই মারামারি মোটাকু বন্ধ করে দেবো নাই কেন নিলু ଆଉ ମୁଁ ସବୁ ସତ କଥା ସେ ପୋଲିସ ଆଗରେ କହିସାରିଛି ଆଉ ସେ ସବୁ ସତ କଥା ପୋଲିସ ଆଗରେ କହିସାରିଛି ଆଉ ସେ ଇନ୍ସପେକ୍ଟର ତତେ ସେଇ କଳା କୋଠରୀ ଭିତରକୁ ଦିନେ ନା ଦିନେ ଟାଣି ନବ ଖେଳିଲ ମୁଁ ଟିକେ ତମ ସହିତ ଖେଳିବି ନା ବୁଝିପାରୁନୁ ଆଲୋ ବାଘ ମଜାରି ଖେଳ ମୁଁ ଟିକେ ତୋ ସହିତ ମଜାରି ଖେଳ ଖେଳିବି ତାକୁ ଯଦି ଧୋଇଲେ ତତେ ଏତେ ବାଧି ଯାଉଛି ତାକୁ ଧୋଇଲେ ତତେ କେତେ ବାଧିବ ଅଛି ମା ଅଛି ବାପାଙ୍କ ପାଖରେ ଆଉ ଭଉଣୀ ଅଛି ଭିଣେଇ ପାଖରେ ଆରେ ତୁ ପରା ଆସୁ ମୋ ପାଖରେ আবে শুন আজি থেকে তোর সহিত মু বাঘ বজারি খেল খেলি তু হরিণী হই দৌড়ুথু তাতে বাঘ হই ঝাম্প মারিবি ঝাম্প চাকুরি ধরি আমার তোর স্বামী এটি এখনো ছড়িয়া জায়গাটা দেখি না আরে বলবে হিবি পাগল হয়ে যাবে বর্তমান খেল সম্পূর্ণতা হইদাটা উপভোগ করিব হেলে শোনাবাতে আরে সে টোকাটা এটা পড়া বড় হবে বা তাকে দেখে তার লাইকিনার লুকাটা পিঁধেই দিও
ক্লাসিক ক্লাসিক ফাইনাল খেলা খেললা আরে ভাবছিল বিরাট খেলা পুরা ঝামেলা হয়ে গেল রে পুরা আটকে হাইতে চলো মারি লো শাড়ি দিয়ে গেল ছাড়ি লাগি তাহলে ছাড়ি লেগে লালটু লালটু तुम एकदम नहीं तो मैं तेरा तुझे तो कोई नहीं तेरी बताओ बात तो कोई नहीं अबे तू मुझे तो माने अबे कॉमेडी काटी बोलिबो भाई की जानिছো कॉमेडी টা বঞ্চি রইলে ये इंद्रजित पानी पागटा बदली नहीं नहीं मुझे छाड़ी रवि अबे छाड़ी रवि केमिति तुम मानु को छाड़िले मो बंची रही तो अबे हेलो हेलो अनेक दिन रही में उजाले रक्त चकी ये बात तो से बोली करो नहीं नहीं वो बाहर से कोई नहीं हमें भी करो और मैं तो दुनिया को चले जाऊँ अरे अरे बोलो तो सही कथा बोलती तुम अभिजोर को गोटे अलगा दुनिया को पठेई देवी अबे সেইটা কোন জানিছো সামন্ত বিপক্ষে যে দিব তার অবস্থা ঠিক এইয়া সতেরি মতো স্বামী পাখকু পঠেইলে आराम से चल अबे ये जेटा भलरे देखिलो अछती ना भलरे
ସଲିଟ ବାଟ ଆମେ ଇଂରାଜୀରେ ବ୍ୟବହାର ଦିଆଯିବ ଏ ଦୁନିଆ ଦେଖିବ ତାର ଅବସ୍ଥା କଣ ନା କଣ ଆଜ୍ଞା ଆଜ୍ଞା ଚାଲୋ ଚାଲୋ ये डेड बॉडी टाको नहीं नदी रे फेपाड़ी दियो ମୁଣ୍ଡଟା ଗରମ ହେଲାଣି ନେଇକି ଆଣିଲା ଏତେବେଳେ ଜାଗା କୁଆଡେ ଯାଇଥିଲ ଆମେ କ୍ଲାସ ଆଣେ ନା हेले मो अपराधटा कौन ଅପରାଧଟା ଏଇଆ ଯେ ତମେ ଟ୍ରକରେ ଗଞ୍ଜେଇ ବେପାର କରୁଛ ଆଉ ତମ ଟ୍ରକଟା ସିଜ୍ ହେଇଯାଇଛି ଆଉ ତମ ଡ୍ରାଇଭର ସବୁ ସତ କଥା ମାନି ଯାଇଛି ତମକୁ ଆଉ କେହି ବଞ୍ଚେଇ ପାରିବେନି अरे पुलिस मो ट्रकटा काली राति चोरी हो राति तुम थाना को जापरिनी बोली तुम एसपी सार को फोन कर जन ମିଛ କଥା ଏ ମିଛ କଥା କହି ଏ ଜୀବନକୁ ବଞ୍ଚେଇ ପାରିବନି ଡ୍ରାଇଭର ସବୁ ସତ କଥା ମାନି ଯାଇଛି କୋଉ ଡ୍ରାଇଭର अरे ड्राइवर टा नथिला बोली ट्रक टा ठिया होइतला ଆମର 8-10 ଦିନ ହେଲା ଠିଆ ହେଇଥିଲା ଡ୍ରାଇଭର ମିଳୁନାହାନ୍ତି ସେଥିରେ ଇଏ ତାକୁ ନେଲା କଣ କଲା ମୁଁ କେମିତି ଜାଣିବି ତମେ ଜାଣ କି ନ ଜାଣ ସେ କଥା କୋଉ ଡିସାଇଡ କରିବ ମାନେ କଣ ଆରେଷ୍ଟି କଣ ଆରେଷ୍ଟ ଜଣା କିଛି ଜଣା ନାହିଁ ଶୁଣା ନାହିଁ କଣ ଆରେଷ୍ଟ ओरे हाथ कड़ीटा ये इंद्रजीत को हुकुड़ा हो अबे कहीं जाचु ये इंद्रजीत हाथर मापटा तते जना ना पड़े तार पाणीपाग बदली जाटा मन तोर पाणीपागटा भी बदली जीव जस्ट वेट एंड वॉच फोन टा टिके लगेलो स्पीकू ଆଜ୍ଞା ଆଜ୍ଞା ନମ୍ବରଟା ରୁହନ୍ତୁ ଟିକେ 98610005 ହ୍ୟାଲୋ ଏ ଏସପି ସାର୍ କହୁଛନ୍ତି ଆଜ୍ଞା ଆମେ କଟକରେ ଏସପି ସାର୍ ଏ ନା ବିରାଟ ବଡ଼ ଝାମେଲା ହେଇଗଲା ସାର୍ ଏ ଆପଣଙ୍କ ଦିଦିଟା କାମ ପୁଲିସ ବାଲା ଆସିକି ଆମ ଇଜ୍ଜତ ବାବୁ ହାତ ମାରି ପକାଇ ସାରିଲେଣି ଇଏ ଟିକେ ସାର୍ ଦେବେ ତା କଥା କେତେ କଥା ହେଲେ ଆଜ୍ଞା ଆଜ୍ଞା ସାର୍ नमस्कार एसपी साहब इंद्रजीत सामंत कहूँ काली राति मो ट्रकटा चोरी हो जाता बोली मुझे आपको जड़े से ट्रक रे परे चोरा गंजेई चालाण होतिबार इन्स्पेक्टर जीवन शेष करी केस से मत अरेस्ट करने आसुची दौची सार ओके मंदिर फोन टिके दे दियो
খোলো খোলো তোমার ভালো কথা ভাবি যাও না আরেকটা কর ইন্সপেক্টর তুমি ধরো আসি পারো ও না জীবন বাইক রায় ও কথা কম করে কামা বেশি করে ଆଉ ଆଜିଠାରୁ ମୋ ନଜର ତୋ ଉପରେ ମାଇରେ ବେକେ ଆସୁନ সামন্ত ঘরে যাও পরে পরে আরো পানি পানো মনে ଡ୍ରାଇଭର ସହ ମିଶି ମୋ ସହିତ ଯୋଉ ଖେଳ ଖେଳିଲୁ ମୁଁ ତୋ ଜୀବନରେ ଏମିତି ଘର ହୋଇ ଆଣିବି ନା ତୁ କହିପାରିବୁ ନା ତୁ ସହିପାରିବୁ